itu mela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 , apa? Kau di ni, nampak terusnya si kupi bi, tapi walilah eh, nasi daya ni, senanai cemoh ya, no? Dah mono, dia buat si si, sabi walil, belum biar. Aku no di dia buat aku. Ni dah lebih ni bawa bersih. Di pada beku ni dah. Mana korang ayah ni bila sih naik ti? Ludiau ni terhad bawa ni dah. Telah kau punca lau si babi ludiau mama. Tuah babi ada lelu suro. Tuah jangan tu ku bawa tu ya lah le. Jangan bawa. Ah puni le. Kulo punya ni biro, punya biro ni le, yari. Eh, biro tu mah. Kau ngomong cici lelenen lebih yari. Eh, lu suruh le. Eh, lu punya biro ni le, lu kamu, lu bukan ni le. Telau, nezu, de jepian, tujuh, lima jepian, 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 lima
တလာမှာတချိန်ဆိုရင်လည်းပဲတချိန်ပေါ့အဲ့ဒီလိုမျိုးဆိုရင်ဘွားလူတွေလည်းပဲဘုန်းကြီးစီကိုလာသွားနေရတဲ့ဟောတက်တာမယ်တခါဘုန်းကြီးလည်းပဲအဲ့ဒီစီကိုသွားလာနေရတဲ့ဟောတက်တာမယ်အဲ့ဒီလိုလေးနဲ့များပြီးလိုက်ရင်ဒါခင်နဲ့အညီဒါတရားဓမ္မဖြန့်ချီတဲ့လုပ်ငန်းဖြစ်တာပဲပေါ့အဲ့ဒါကိုဘုန်းကြီးဆောင်ရွက်ဖို့ကောင်းတယ်လို့သူဒီလိုကြံ့ကြံ့ပေးပါတယ်အဲ့လိုကြံ့ကြံ့ပြီးတော့ကျုပ်ကလည်းဟာအဲ့ဒါတော့ဒါတော်တော်ကောင်းတဲ့ကြံ့ကြံ့ပဲဗျာလို့အဲကျုပ်စဉ်းစားလိုက်ပါပဲလို့ဆိုပြီးတော့စဉ်းစားပါတယ်စဉ်းစားတဲ့အခါမှာတော့အဲကျုပ်စီပါအခုသူတို့ကိုအတိပေးခြင်းနေတဲ့ကျုပ်တို့ရဲ့တာဝကတွေကိုအတိပေးခြင်းနေတဲ့အရာလေးတခုလည်းကျုပ်စီပါရှိတယ်အဲ့ဒီအတိပေးခြင်းနေတဲ့အရာလေးကိုဒါတိတ်လင်းလင်းများများကြီးပေးလိုက်လို့ရှင်လည်းပဲတိတ်ရောက်သွားဖံပေါ့ဘူးလို့ထင်တယ်အဲ့လိုဆိုတော့လည်းပဲအဲ့တိတ်လင်းလင်းများများပေးတယ်ဆိုတာတစ်ခါတစ်ခါမှအဲ့ဒီအကြောင်းအရာကိုပြောရင်အဲ့ဒီအကြောင်းအရာအတော်တက်လို့မင်းအတော်တက်လို့မရဘူးညာအတော်တက်လို့မရတော့တိတ်မောတယ်လို့ပြောကြပါဆို3နာရီလောက်ကြာသွားအောင်ဒီအဲ့စကားကိုတော်တော်ဒါအတော်တက်ပြောရတယ်ပေါ့ညာအဲ့လိုမျိုးလို့ဖြစ်တဲ့အတွက်ဒါရက်တော့နည်းနည်းရှိရှိလေးတော့ပြောရမယ်လို့တိတ်လည်းမပင်မအောင်ဆိုရင်တော့ဒီနေ့တနာရီလောက်တနာရီလောက်နဲ့အခုဖေဖော်ဝါရီလကျန်တဲ့ရက်ကလေးရဲ့အပိုင်းဆရာလေးကိုအားလုံးကိုအဲကျွတ်တော့ဒါ59ရက်လောက်ပေါ့လို့အဲ့ဒါတော့ပြောချင်ရအောင်လို့ကျုပ်စိတ်ထဲဖြစ်ပြီးတော့အဲတောင်းကားရေးစီကိုလှမ်းပြီးတော့ကြောင်းကြားတယ်ပေါ့နော်ကြောင်ကြတော့သူတို့တွေကလည်းပဲဟာတာဟန်ကြတာပဲတဲ့သူတို့ဒီလိုအစာပိုင်းကတော့ပြောကြတယ်ဗျပြောကြရင်ပြောကြရင်ကနေပြီးတော့ဖုံးနေချိတ်တာဆက်တာတွေကိုစာလုံးကြည့်တဲ့အခါကျတော့အဲတိတ်မဟုတ်လာတော့ဘူးဘာလို့ဆိုတော့ဖုံးချိတ်ဆက်ကလည်းပဲတကယ်တော့တိတ်ပြီးတဲ့ပုံလည်းမရှိဘူးဗျအဲလိုမျိုးလို့ဖြစ်တော့ဒီနေ့အခက်ခဲတော့ရှိတဲ့ပုံပေါက်တယ်အဲဒီလိုဆိုတော့လေကျုပ်ကလည်းလို့တော်တဲ့နေပြီးစိတ်ထဲမှာစဉ်းစားမိတဲ့ဟာနဲ့ကျုပ်ကလောက်တာလို့ဆိုတော့အဲတကယ်တော့လေအမှန်တော့ဖြစ်ချင်မှဖြစ်မှာပေါ့လို့အဲတော့ခင်ဗျားတို့ဘက်ကနေပြီးတော့ဖြစ်နိုင်တဲ့အတိုင်းအထွာလေးတွေကိုလည်းပဲနားထောင်ပြီးမှသူတို့လည်းပဲလုပ်ဖို့လိုတာပေါ့လို့အဲဒါကြောင့်မို့လို့တင်းပြတယ်လို့လေပြင်ဆင်ပြီးတော့လည်းလုပ်တာပေါ့လို့ဒီလိုဖြစ်ပါတယ်အဲကျုပ်ပြောချင်နေတဲ့အကြောင်းအရာလေးကလည်းပဲရှိတယ်ဗျရှိရှိပြောမှလည်းပဲအေးအေးဆေးဆေးနဲ့ရှိရှိဝူဝူပြောမှလည်းတွေ့လည်းပဲနားထဲမှာဝင်သွားတဲ့အနေအထားရှိတယ်ဗျပြောပြီးပြီးရောဆိုပြီးပြောလိုက်လို့ရှင်ကတော့လည်းပဲသူအုံတော့တဲ့တိတ်ပြောက်ဘူးဗျအဲဒီလိုမျိုးလို့ဖြစ်တဲ့အတွက်တန်းနဲ့လည်းများအထီတော်လည်းရှိရှိလေးဒါအေးဆေးဆေးလေးပြောရှင်တဲ့စိတ်ဖြစ်ပြီးကျုပ်ကလည်းတပတ်လောက်တပတ်ပူလောက်တော့အဲဒီလိုမျိုးလို့တရားပွဲရက်ကိုသတ်မှတ်လိုက်တာဖြစ်ပါတယ်တိတ်ဝင်လေးကြလှမယ်လို့လဲစိတ်ထဲကတိတ်မထင်လို့ပေါ့နော်တကယ်ကြတော့လည်းပဲ
တို့ကျုပ်နဲ့အဲ့ဒီဘာကဘကစကားပြောနေတယ်သူကဆေးဟာခင်ဗျဒီလိုဆိုဖို့ဖို့ရေအများကြီးကုန်ကုန်ပါဘောလို့ဒီလိုပြောတော့သူကနေပြီးတော့အဲ့ဒါကိုလည်းပဲအာဒီလောက်တရားနာရပါတော့ဒီလောက်ဖို့ဖို့တော့လဲကိုယ်ကမပေါ်ပြားလို့သူတို့အဲ့ဒီလိုမျိုးလို့ပြောပါတယ်သူကတော့တော်တော်ပေါ်ပေါ်ပါပါလေးပြောတာလဲဆိုတော့အဖကံဆိုတာပိုက်ဆံကပိုက်ဆံမှမတိတဲ့လူတွေဖြစ်နေလို့လားတော့မတိဘူးပေါ့ဗျာဒါသူအဲ့လိုလေးပြောတယ်ဒါပေမဲ့တခြားသူတွေကြရင်တော့လဲစဉ်းစားလိုက်တော့လူတွေလူတိုင်းလူလိုတော့ဖုတ်ကိုင်နေကြပြီပဲဖုတ်ကလည်းတိတ်ကြွန်းကျင်ကျင်ကန်နေကြတာဟုတ်ဖို့မရဘူးပြောကျုပ်တို့တော့တိတ်ကြွန်းကျင်ကျင်ကန်နေတာမဟုတ်ဘူးစကားပြောတာလောက်ပဲကျုပ်တို့လည်းပဲလုံတတ်တာလို့ပြောရမှာပေါ့အဲတော့နေရလူတွေတော့လူတွေဆိုလို့ရှိရင်ပိုးပြီးတော့တောင်းပါဆိုတဲ့ပုံရှိတယ်ဘုံဟိုလက်ကပါခအမျိုးမျိုးပြောင်းလဲပြီးကြတဲ့ပုံရှိဘူးဗျ။အဲလိုဆိုတော့ဒါလေးလည်းပဲနည်းနည်းအကြတဲ့ခက်ခဲပုံတရားတော့ရှိတယ်ဆိုပြီးတော့အဲဒီလိုပြောရမှာပေါ့။ပြီးတော့လေကျုပ်စိတ်ထဲမှာဝမ်းသာသွားတာကကျုပ်ကတရားစကားပြောတဲ့အခါမှာတရားဓမ္မစကားပြောတဲ့အခါမှာတရားဓမ္မပြီးပြီးရောပွဲပြီးပွဲပြည့်ရုံတော့အဲလိုမျိုးလူပြောတာမျိုးလေကျုပ်စိတ်ထဲမှာမလုံးချင်ဘူးဗျ။တကယ်ကိုကျုပ်တို့သိစေခြင်းတဲ့အရာတစ်ခုကိုသိအောင်အတွက်ပြောနေတာမျိုးဖြစ်ချင်တယ်။ဒါကြောင့်လည်းလူတွေကလည်းပဲတို့တရားနာရတာပဲဆိုပြီးတကလားအဲ့လိုတရားနာလို့ဆိုရဲဘာလို့ညာလို့သိမသိတဲ့အရာတစ်ခုကိုအဲနားထောင်တာမျိုးမဟုတ်ပဲနဲ့ဟာတို့တရားနာရဲဆိုတာတို့သိစရာတစ်ခုကိုပြောပေးနေတာဒါကြောင့်မလို့တို့သိမှကိုဖြစ်ပါတို့သိမှကိုတရားကိစ္စကတရားကိစ္စဆရာဟိုဒါနာကြားတာပြီးတော့မှာအဲအဲ့ဒီလိုမျိုးလို့ကျုပ်စိတ်ဖြစ်စေခြင်း ਨੇ တရားနာတယ်ဆိုပြီးကြလားအဲ့လိုပဲကိုကတော့တွေးခြင်းဟာတွေးပေါ့တော့အဲကိုပြောပြောနေတဲ့အကြောင်းအရာတွေမှာတိတ်စိတ်မဝင်ပဲနဲ့ပြောနေရရဲ့အဲပြောရတဲ့လူလည်းမကောင်းဘူးဗျာဒါအဲကျုပ်တို့ပြောရတာတော့အဲ့ဒီလိုမျိုးတော့နဲတော့နဲတယ်လို့ပြောချင်ပါတယ်အတော်များများတရားတပါဆိုလို့ရှိရင်ပြောကြတာမှာတကယ်တော့တယောက်တည်းပြောနေရတယ်လို့မျိုးလူဖြစ်တယ်ဗျ။ဘာဖြစ်လို့လဲဆိုရင်နားသူကနားလည်လားလည်းမသိနားမလည်လားလည်းမသိအဲတကယ်စိတ်ဝင်စားနေနေလည်းပဲမရှိဘူး။စိတ်ဝင်စားနိုင်လောက်တဲ့အနေထားလည်းမရှိဘူး။အဲဒီလိုမျိုးလူဖြစ်တဲ့အတွက်ဒါအဲဒီလိုတရားမဟောခြင်းအဲလိုပဲတခါဗီဒီယိုနဲ့ရိုက်ပေါ့ဘုရားတို့အဲဗီဒီယိုနဲ့ရိုက်ပြီးခလာပြန်လိုက်ရင်ဒါတခါတည်းနဲ့ပြီးသွားတာပဲလူတွေလည်းပဲဘာမှဝန်မတက်တော့ဘူးလို့ပြောစရာရှိတယ်တကယ်တော့ဗီဒီယိုနဲ့ရိုက်ဆိုတာလည်းပဲအဲကျုပ်တို့ကလည်းပဲတယောက်တည်းတရားမဟောတာဘူးဗျတရားနာသူမရှိပဲနဲ့တရားမဟောတာဘူးတရားဟောတယ်ဆိုတာကစကားပြောတာပါပဲစကားပြောတယ်ဆိုတာစကားနားထောင်တဲ့လူရှိတယ်ပြောတဲ့လူရှိတယ်အဲ့ဒီပြောတဲ့လူကိုနားထောင်တဲ့လူကပြန်ပြီးတော့စိတ်ထဲကနေပြီးတော့ပြောချင်တာတွေလည်းရှိတယ်အဲ့ဒီလိုမျိုးလို့အပြန်အလှန်စကားပြောနေတဲ့ပုံတံမျိုးလို့ဖြစ်တယ်ဗျတရားဟောတယ်ဆိုတာအဲ့ဘာမှမရှိဘဲနဲ့စက်ကြီးရှိရချပြီးကြလားကိုကနေပြီးတော့ပြောနေတယ်ဆိုတာတော့ဘယ်လို့မှမပြောတတ်ဘူးဗျခန့်နေငယ်တော့ဒီလက်ရှိဆရာကြီးတယောက်ကနေပြီးတော့ဆက်ပေးလိုက်တယ်အဲ့ဒီဆက်နဲ့ပန်လျာတပိတော်တို့ရဲ့တက္ကမတရားအတွက်ဘုန်းကြီးတရားတပုတ်ကိုသွင်းပေးပါလို့ပြောတာ။အာကျုပ်ဟောတော့ပေါ့ဗျာလို့။အာဘုရားလည်းဟောနေတာပဲပဲတဲ့ယူသွားပါဆိုလို့ဒါနဲ့ဒါယူသွားပြီးတော့သံသွင်းရတယ်။ဏိဒန်းလေးပြောလိုက်တယ်ဗုဒ္ဓတရတန်ကိသာမိဓမ္မတရတန်ကိသာမိတန်ခါတရတန်ကိသာမိနဲ့ယူလိုက်တယ်။ယူပြီးပြီးရရသွားတယ်ဘာလို့ထွက်တော့ဗျာဒါ။အဲ့တော့ဆိုလိုတာကတော့ဖြင့်ပြောစရာလူမရှိဘဲနဲ့ကိုယ်ပြောလို့မရဘူးလို့အဲဒါလိုမျိုးလို့ပြောအောင်ပါဗျာအဲ့တော့နားထောင်နေတဲ့သူရှိပါကျုပ်တို့လည်းပဲပြောလို့ရတယ်လို့ဒါလိုပြောအောင်ပါဗောအဲ့တော့အခုလိုမျိုးလို့အနေနဲ့ပါရှိနေကြတဲ့လူတွေအစုံပလုံကိုလည်းပဲနားထောင်ကြည့်ချင်တာပေါ့ဗျာအဲ့တော့အဲ့ဒီသူတွေနားထောင်ရအောင်ဆိုရင်အခုလိုမျိုးလို့ကြိုးတွေပါလေမဆက်သွယ်ရပဲနဲ့တယ်လီဖုန်းလိုင်းနဲ့ပဲပြောလိုက်တယ်ဆိုတော့သူတို့စီလေးတယ်လီဖုန်းတွေကရှိနေတာဆိုတဲ့အခါကျတော့ဟာဒါဆိုရင်တော့တော်တော်ကောင်းတာပဲလို့သူတို့စိတ်ဖြစ်ပြီးသလားအခုလိုမျိုးလိုဟောပြောဖို့အတက်တရောဖြစ်နေကြုံရတယ်ပြီးတော့ကဲလှုပ်လိုက်အဲ့ဒီလိုမျိုးလိုပြောပါတယ်လှုပ်လိုက်ဆိုတာတပုတ်တပင်ကြီးလို့ပြောရမှာပါပဲ
di kuneya siya pewaila nasa daya ga ni bido nasa siya ni lao ti lo ku ju si te mambi di gala elu lo lai ga po no elu lai lo wata ni te che yin bie mawe miu miu po kong le bian bio jara po bian ha di lu yi ro kao ne lu bio le lu a bio de lu ta yi ra po kao te wa u ve lu a pi ba re ne elu bio le lu ya le bio jara ပြောကြတာလဲအဲဒါလဲဟုတ်တာပဲလို့ကိုဒါကိုရွေးမှာမဟုတ်ပဲလို့ကိုရွေးမဟုတ်တော့လဲပဲကိုရွေးကတော့တွေးခေါ်တဲ့ဆိုတာတရားတော့တွေးထားတဲ့ဟာဆိုတာတရားတော့အချင်းချင်းချနိုင်တာပဲလို့အဲ့တော့ဒါလဲပဲကြောင်းလေးလို့ပြင်ဆင်ရမှာပေါ့လို့အဲ့လိုမျိုးလေးစိတ်ထားပြီးတော့ဒါကျုပ်စီတဲ့မှာအခုလို့ဘွယ်လေးကျင်းပါလိုက်ပါတယ်အဲ့တော့အဲ့ဒီတရားဓမ္မဘွယ်ဟိုးကျုပ်ကတုတ်တဲ့အခါမှာ အတူပြပါလုံးချင်တယ်လို့ဆိုတဲ့အခါကျတော့ဒီတရားဓမ္မကိုတရားဓမ္မဘာဟောချင်တာလို့ဆိုကျုပ်စီတဲ့မှာအဖြစ်အဲ့ဒီတရားဟောတာလေးဟာထူးထူးဆန်းဆန်းတရားလေးဟောချင်တာဗျထူးထူးဆန်းဆန်းတရားလေးဟောရလိမ့်မယ်လို့လည်းထင်တာပေါ့ဗျအဲကျုပ်ကတော့ထူးဆန်းတာသူများတွေကတော့ထူးဆန်းကြပါလေထူးဆန်းပါဗျကျုပ်ကတော့ဘယ်လိုထူးဆန်းလဲဆိုတော့တော်တော်ကြီးကိုထူးဆန်းတယ်တော်တော်ကြီးကိုထူးကြတယ်လို့ပြောကြသလိုဟ
းခုကိုတိလာတဲ့အနေအထားမျိုးဖြစ်လို့ထူကြတယ်လို့ပြောတယ်လို့မမှတ်ပြောနဲ့လို့သူတို့ပြောတော့အဲကြုံထူကြတယ်လို့မြင်တာတော့အဲတခြားမဟုတ်ဘူးဗျာဟာလို့တို့ကျင့်သုံးနေကြရတဲ့တရားကတကယ်တော့ဒုတရားပဲတို့ကျင့်သုံးနေကြရတဲ့တရားကတို့လူတွေရဲ့တရားပဲအဲ့ဒါကိုဒီစကားကိုကျုပ်ပြောလိုက်တော့လေဒီစကားကဗျာတို့စမ်းတယ်လို့မြင်မှာမဟုတ်ပါဘူးအဲတို့လူတွေရဲ့တရားတော့လည်းလူတွေရဲ့တရားပါပဲတို့ကလည်းလူတွေရဲ့တရားပါပဲဇလူလည်းပဲတာမာအားဖြင့်တွေးချင်တွေးပါကျုပ်ကလူတွေရဲ့တရားလို့ဆိုတာလူတွေကနေပြီးတော့ကိုတိဆောက်ထားတဲ့တရားဒီလိုဆိုလိုတာဗျာပြောပါစေတော့ဘာသာတရားတွေကနေပြီးတော့တိဆောက်ထားတဲ့တရားမဟုတ်ဘူးလို့ဆိုတဲ့ဟာမျိုးပေါ့ဗျာအဲ့ဒါကိုပြောချင်တယ်ဗျာတရားဆိုတာတကယ်ကြတော့လူတွေကနေပြီးတော့ကိုတိဆောက်ထားတဲ့တရားဘာသာတရားတွေကနေတိဆောက်ထားတဲ့တရားမဟုတ်ဘူးဘာသာတရားတွေကဒါဖြစ်ဘာလို့တော်တော်ဆိုတော့ဘာသာတရားတွေကလူတွေတိဆောက်ထားတဲ့တရားကိုတိဆောက်လို့မရနိုင်နေတဲ့အခါကြတော့ပတ်ပိုးကြတာဘာသာတရားပတ်ပိုးတာဘာသာတရားပတ်ပိုးတဲ့အခါကျတော့ခရီးယာတရားလည်းပတ်ပိုးတယ်မွတ်စလင်တရားလည်းပဲလူတွေရဲ့တရားကိုပတ်ပိုးရတယ်ဟိန္ဒူတရားကလည်းပဲအားမလို့သူလူတွေရဲ့တရားကိုသူတို့ပတ်ပိုးကြတာလူတွေကအဲ့ဒီတရားကိုမနိုင်ဘူးဗျသူတို့သတ်မှတ်တော့သတ်မှတ်ထားတယ်လူတွေရဲ့သူတို့သတ်မှတ်ထားတဲ့တရားကိုမနိုင်တဲ့အတွက်ဘာသာတရားတွေပေါ်ပြီးတကလားပတ်ပိုးကြတယ်အဲ့တဲ့ကျုပ်တို့ရဲ့ဗုဒ္ဓဘုရားအဲကျုပ်တို့ဗုဒ္ဓဘုရားလဲအဲ့တဲ့ပဲလူတွေရဲ့တရားကိုသူလဲပတ်ပိုးတဲ့တရားပဲပြောပါစေတော့တကယ်တော့ဒါတရားရှင်ကဗုဒ္ဓတရားမဟုတ်ဘူးပတ်ပိုးတဲ့တရားမှသူတရားဖြစ်တယ်အခရိယတို့ဟိန္ဒူတို့မွတ်စလင်တို့ဆိုလဲခင်ဗျားတို့ကိုကိုယ်တိုင်အဲ့လိုဘာသာဝင်နေမဟုတ်ပေမဲ့အဲသူတို့တွေကိုပတ်ပိုးတာတော့သိပါပဲဘယ်လိုသိမှသိရမလဲလို့ဆိုရဥပမာခင်ဗျားတို့လည်းပြောသဘောအပြည့်သိနေတဲ့ခရိယဘာသာဆိုလို့ရှိရင်ထာဝရဘုရားကိုယ်စလင်ဘာသာဆိုလို့ရှိရင်ဒါအလာဟုဘုရားဟောအဲ့ဒီဘုရားကြီးသူတို့ကိုးကွယ်ကြတယ်ဗျအဲ့ဒီဘုရားကသူတို့ကြင့်နေကြတဲ့လူတရားကိုသူတို့ကြင့်ဖို့ရန်အတွက်အတ္တပတ်ခံထားတဲ့လူတရားကိုအဲ့ဒီဘုရားတွေကနေပြီးကလာမင်းတို့မလိုက်တာရင်ဒါမင်းတို့ဒေဝိတောက်ကြတော့တရားစီရင်ပြီးတော့အဲ့ဒီမလိုက်တာကလာတွေ့ရလို့ရှင်မင်းတို့ငရဲပြီးနဲ့ရှုပ်ပြီးတော့ကမ္ဘာလောကတွေကဒီဖြောက်ဖြက်ပြပါလို့အဲ့ဒီလိုမျိုးလို့အဲ့ဒီဘုရားတွေကနေပြီးတော့ချိန်ချောက်တယ်ဗျလူတွေကိုအဲ့ဒီချိန်ချောက်တာဟာပြောမစင်တော့လူတွေရဲ့တရားကိုမဘူးတာပဲဗျလူတွေရဲ့တရားကိုမလိုက်နာခြင်းမလိုက်နာခြင်းပဲလို့အဲမလိုက်နာလို့ရှိရင်တော့မင်းတို့ကိုဟောဒီကမ္ဘာလောကတွေကနေပျောက်ပြတ်သွားအောင်ကိုငရဲပြီးတဲ့ကိုရှုပ်ပုတ်ပြီးစကားလာ
တောက်ပြန်ပြပါလို့အဲသူကအဲ့လိုမျိုးနီလာအဖြစ်လူတွေရဲ့တရားကိုလိုက်နာကြဖို့ရအတွက်တပ်ဖို့မှုလုံကမလုပ်တယ်ဗျဒါခရိယံနဲ့မွတ်စလင်တွေရဲ့တရားဟိန္ဒူတွေကြတော့ဘောလို့ပြီးတော့ဟိန္ဒူတွေကလည်းပဲတကယ်လို့များမင်းတို့ဒါလူတွေသတ်မှတ်ထားတဲ့တရားတွေကိုလူတရားလို့ပေါ့ဗျာသူတို့ကတော့လူတရားလို့တော့မပြောဘူးတရားလို့ပဲပြောတယ်အဲ့လူတရားကိုမလိုက်လေရောမလိုက်နာဘူးဆိုရင်မလိုက်နာတဲ့အတွက်နောက်ဘဝကျရင်မင်းတို့ငယ်သွားမယ်သူပြောတယ်နောက်ဘဝကျရင်ရုပ်ပျက်ခြင်းပျက်ဖြစ်သွားမယ်ခရိယံကလည်းပဲနောက်ဘဝပဲဗျမုစလင်ကလည်းပဲနောက်ဘဝပဲဗျအဲဟိန္ဒူကလည်းပဲနောက်ဘဝပဲဗျဟိန္ဒူကတော့တခါတည်းအပီးကမ္ဘာလောကထဲကနေမင်းတို့ပျောက်ပြက်သွားအောင်ကိုပျောက်ပြက်ပြစ်မယ်လို့တော့ဟိန္ဒူကမလုပ်ဘူးဗျဟိန္ဒူကတော့ကမ္ဘာလောကထဲမှာမဟုတ်တဲ့မတရားတဲ့လုပ်ငန်းကိုသာလုပ်ရမော်အဲသိပြလိုက်ပဲလူဖြစ်ကနေပြီးတော့လူမဖြစ်ဘဲနဲ့လူဖြစ်ကနေပြီးတော့ပြောဆိုဒိဋ္ဌိဆံဖြစ်ရှင်ဖြစ်ပါမယ်အဲလူဖြစ်ကနေပြီးတော့တခြားပူးမွားတွေဖြစ်ခြင်းလည်းဖြစ်ပါမယ်အစရှိတဲ့ตัวหนองบัวกูด่าหม่อมตวาดเลยแม่งเหงตวาดเลยแม่ลูกไอ้สิโลမျိုးนีลาဖြင့်ดูอ่ะ6เตียเปียวเซินเนาะลูกเรียเตียหูกูญีเลยลูกถึงจะบอกมาบ่เนาะเอ้าโหจุตุพุทธะพญาจ่าတော့ไอ้สิโลမဟုတ်ဘူး तू โกไรงะดีสกาเล่เลยแหละแท้ไม่เอาပြောอ่ะเว้ยครับจุตุสกาชื่อเลยลูกบ่เอาไปบ่เนี่ยพี่ๆပြောอ่ะครับကျိုးလည်းဖြည်းဖြည်းပြောရတာကိုနည်းနည်းတအားဖြစ်တယ်ဗျအရလာခံဖြစ်တယ်ဘာလို့လို့ဆိုရင်တော့ပြန်ပြန်ပြောရရင်ပြီးပြီးရောဆိုပြန်ပြန်ပြောရလို့ရှိရင်တဲမဟုတ်ဘူးဗျအဲကျုပ်တို့ဒီလူရဲ့တရားကိုဒီပါဒတရားတွေမပေါ်ခင်ကတည်းကဒီလူရဲ့တရားပေါ်ခဲ့တာဗျဒီလူရဲ့တရားပါဒတရားတွေမပေါ်ခင်ကတည်းကဆိုပါဒတရားတွေကဘယ်လိုပေါ်လာလို့ဆိုရင်တော့ခင်ဗျားတို့လည်းသံတဝါဒဖြစ်နေတိတိလောက်တိနေမှာပဲကျုပ်တို့လည်းပဲတပိုင်းအနေထားအရသံတဝါဒတိပါလေဟိန္ဒူဆိုလို့ရှိရင်နှစ်ပေါင်း9000နဲ့900လောက်ရှိပြီလို့သူတို့သိရတယ်ဗျာဟိန္ဒူပေါ်ရတာသူအစိုးဆုံးပဲဗျာသူပေါ်ပြီးတဲ့နောက်ပိုင်းကျတော့နောက်ထပ်ဘာသာတစ်ခုပေါ်တယ်အဲ့ဘာသာတစ်ခုဟာကျုပ်တို့တော့သိမသိဘူးအဲ့ဒါကဣသရေတွေယူကြတယ်လို့ဆိုတဲ့ဟိဘရူဘာသာလို့ပြောတယ်။ဟိဘရူဘာသာကနှစ်ပေါင်း3000လောက်ရှိပြီလို့ပြောတယ်။ကျုပ်တို့ဗုဒ္ဓရဲ့စောတယ်ဗျ။ဒါလည်းပဲပြောမစင်တော့ဒါနောက်နောက်လို့ပဲပြောအောင်ပါပေါ့။ဒီနောက်ကျတော့ကျုပ်တို့ဗုဒ္ဓပေါ်ပါတယ်။ဗုဒ္ဓကတော့နှစ်ပေါင်း2500လောက်ရှိသွားပြီပေါ့ကျုပ်တို့ပေါ်လာ။အဲတော့ဗုဒ္ဓရဲ့နှစ်ပေါင်း2500လောက်ရဲ့နှစ်ပြန်ကဟိန္ဒူ။အဲ့ဒီရဲ့ဂျားလောက်ကတော့ဟိဘရူဘာသာပေါ့။နောက်ဟိဘရူဘာသာနေပြီးတော့ဓမ္မအသစ်တွေအဟောင်းတွေနဲ့ဆင်ငါလောက်လာတာတော့ခရိယဘာသာဆိုပြီးတော့ဒါတော့ပေါ်တာကနှစ်2000လောက်ရှိပါပြီ။အဲမွတ်စလင်ဘာသာကတော့သူ့တဲ့နောက်ကျပြီပါပဲသူကပေါ်ပါတယ်။ဒီလိုပြောမှဆိုရင်တော့ဘာသာတရားတွေကအများဆုံးစပေါ်တာကမှနှစ်ပေါင်း9900လောက်ရှိတယ်။လူကအဲဒီလောက်မကဒီလူရဲ့တရားပေါ်ရတာကသိကြသွားပြီလို့ပြောကြတယ်သိကြသွားပြီလို့ဆိုတာဘလောက်ကြာတယ်လို့ဆိုတာလည်းပဲကျုပ်တို့ရဲ့ဒီတောင်ကတွေဟိုပပတာတာစိတ်ထဲမှာရှိနေခြင်းပဲဗျာဘာလို့စိတ်ထဲမှာရှိနေခြင်းလဲလို့ဆိုတော့ငါတို့တရားပေါ်တာဟာနှစ်ပေါင်းဘလောက်ရှိပြီလဲလို့ဆိုတာမသိတာလည်းသိမသိမြတ်ဘူးဘာလို့မသိမြတ်တာလဲလို့ဆိုလို့ရှိရင်ဟိုသိဝေလုံးမကဝေးသွားပြီးတော့ပုံလုံးကပုံသွားလို့ရှိရင်မလိုက်နိုင်တော့သလိုစိတ်ထဲဖြစ်သွားမှာဆိုရင်လို့ပါပဲအဲ့တော့လူတရားဘယ်တော့အစပေါ်တာလဲလို့ဆိုရင်တကယ်တော့လူတရားဟာသူ့ရင်ကျေးပူပေါ်ပြီးနောက်ပိုင်းမှာပေါ်တာပဲဗျအဲ့ဒါလေးကိုခင်ဗျားတို့စိတ်ထဲမှာအပီပြေခေါင်းထဲမှာဝင်ထားလိုက်ကြစေချင်ပါတယ်ဗျလူတရားဟာလူ့ရင်ကျေးပူပေါ်ပြီးမှာပေါ်တာဖြစ်တယ်လူရင်ကျေးမှုပေါ်လာတဲ့လူတရားနဲ့ဘယ်လိုပတ်သက်တယ်လို့မေးလူဟာရင်ကျေးမှုရဲ့လို့ပေါ်လာပြီဆိုရင်ရင်ကျေးမှုဆိုတာကိုဘယ်လိုပြောမလဲလို့ဆိုတော့ရင်ကျေးမှုကို
ကျောကအနေအိဗယ်နည်းနည်းဖွဲ့ပါမယ်ဒါသူ့ရဲ့အိဗယ်ရှိတာတွေတိုင်းကုန်ဖွဲ့မယ်လို့မဆိုလိုပါဘူးယားအဲကျောလိုချင်တဲ့အတိုင်းထောက်အတိုင်းဖွဲ့ပါပါလူရင်ကျေးမှုဆိုတာလူတွေဟာတဝန်းနဲ့တူဒါဆက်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 နေလာကြတယ်ဆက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 ်နေလာတယ်ဆိုတာဒါပြောမစင်တော့အာဒီမစားပြီလားနေတော့ရဲ့လားလို့ဆိုတဲ့ဟာမျိုးနှုတ်ဆက်တာမျိုးလို့လောက်အာဂိုလ်ဝေါ်ဒင်းနဲ့ဂူဒီဝင်းနဲ့နှုတ်ဆက်တာမျိုးတွေလောက်ကိုဆက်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 နေတယ်လို့ဆိုလို့လားမဟုတ်ပါဘူးဗျာတကယ်တော့ဆက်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 နေတယ်ဆိုတာလူတိုင်းလူတိုင်းအလုံးလုံးတယ်ဒါပြောရမှာပေါ့နော်လူတိုင်းလူတိုင်းအလုံးလုံးတာဟာသူ့အလုံးလုံးတာဟာသူ့အတွက်ပေါ့ဒါလေးဖြင့်နားထဲဝင်ပေးကြပါလို့ပြောကြပါလို့ဒီနေ့လဲလူတွေဟာတယောက်မကြံလူလူလောက်ပါပဲလူတိုင်းလူတိုင်းလုံးလုံးကြပါတယ်အဲ့လိုလူတိုင်းလူတိုင်းအလုံးလုံးကြတဲ့အခါမှာအဲ့ဒီအလုံးလုံးတာတွေဟာသူတို့အတွက်မဟုတ်ဘူးဗျာဒါပေမဲ့လို့လေလူကကိုယ့်အတွက်လူလူတော့ထင်ကြတယ်ဗျာကိုယ့်အတွက်မဟုတ်ပဲနဲ့သူများအတွက်လုံးလုံးတာပဲကိုလုံးတဲ့အလုံးဟာသူများအတုံးကြတာတွေကြီးပဲသူတို့လုံးတာပဲလို့သူတို့ပြောအောင်ပါဗျာကိုလုံးတဲ့အလုံးဟာသူတို့အတုံးကြတာတွေကြီးတဲ့လုံးတာဖြစ်တဲ့အတွက်သူများအတုံးကြအောင်အလုံးလုံးတဲ့သူဟာသူများကိုကိုကတန်ကြီးကြီးတစ်ခုခုနဲ့လုံကျွေးပြုတ်ပြီးပတ်ဖို့နေတယ်လို့အဓိပ္ပာယ်ရောက်တာပေါ့ဒါလေးပြန်ပြောရမယ်သူများကိုတန်ကြီးကြီးတစ်ခုနဲ့ကိုလုံးတဲ့အရာတန်ကြီးရှိတယ်ဥပမာဥဝေးမြေပေါ့ဆိုရဲအာမောဟင်္ဂါရောက်တယ်ဆိုရင်အာမောဟင်္ဂါရောက်တာတကယ်တော့မောဟင်္ဂါစားချရဖို့ရံအတွက်မောဟင်္ဂါရောက်တာပဲအဲ့တော့သူ့ရဲ့မောဟင်္ဂါဟာသူစားဖို့မဟုတ်ဘူးအဲ့ဒီလူတွေစားဖို့အတွက်သူကနေပြီးတော့ဒါတန်ကြီးတစ်ခုသူကစူးစိလိုက်တာပဲလို့သူလို့ပြောရမှာဗျာအဲ့အဲ့လိုမျိုးလို့သူကနေပြီးတော့တခါတည်းတန်ကြီးတစ်ခုနဲ့သူများကိုစူးပေးလိုက်တယ်လို့သူများတွေကြတော့ဘောလို့ပဲလို့သူများတွေလုံးလုံးတာလဲသူတို့အတွက်မဟုတ်ဘူးသူတို့ပေါင်းခြင်းကလူတွေအသုံးကျတဲ့ဟာကိုပဲသူလုပ်ပေးတာဖြစ်တယ်အဲ့လိုဆိုတော့အဲ့ဒီလူလုပ်တာဟာအဲ့ဒီလူရဲ့တန်ကြီးကြီးဆိုတဲ့စကားတော့ဗျနည်းနည်းပြန်ပြောရမယ်ထင်တယ်အမှန်ဆိုကြီးဆိုတာဟိုငွေကြီးလို့ရှင်းတာကြီးဟိုကြီးကိုပြောတာမဟုတ်ဘူးငွေကြီးဆိုရင်ကြီးဆိုတာဘာလို့လို့ပဲကျုပ်ကကြည်လာလို့သူပြောရှင်တယ်။ဥမာတရားတန်တဲ့ပစ္စည်းကိုကိုကလိုချင်တယ်ဆိုလို့ရှိရင်ယူလိုက်။ယူလိုက်ပြီးသွားလို့ရှိရင်ကိုကနေပြီးတော့ပတ်စံတရားသူ့ပေးခဲ့တယ်။ဟိုကြည်အောင်ပေါ့နော်။သူ့ပစ္စည်းကတရားဒါနာဆိုတော့တရားတန်တဲ့ပစ္စည်းကိုယူလိုက်ပြီလို့ဆိုရင်အဲကိုယူတာကလဲတဲ့သဘောမျိုးပေါ့။သူ့ဒါကတရားဒါနာဆိုတော့ကိုကတရားသူ့ပြန်ပေးခဲ့တယ်အဲ့ဒါဘာလို့ဆိုတော့တန်တဲ့အကြည်ပေါ့နော်ဒါကြောင့်မလို့တန်ကြည်လို့တော့ကျုပ်ပြောပြောချင်ပါတယ်တန်ကြည်ရတယ်တန်ကြည်ပေါ့တဖြစ်ကြည်ဖြစ်သွားတယ်လို့ပြောချင်ပါလို့အဲ့ဒီကြည်ရနေပြီးတော့ဒါတန်ကြည်ကိုသူများကိုလုံကျွေးနေတာဆိုတော့ကိုလုံကျွေးတာကိုလူလောကကြီးကခံရတယ်လို့ဆိုတော့အဲ့ဒါကြည်တွေစူးကုန်တာပဲကိုလုံတဲ့တန်ကြည်တွေအဲ့လူလောကစူးကုန်တာလို့ပြောစူးဆိုတဲ့စကားလည်းပဲဒီရောက်တယ်လို့ဆိုတဲ့အဓိပ္ပာယ်မျိုးပြောပါပါဗျာရှေးစကားမျိုးပေါ့နော်စူးတယ်ရောက်တယ်အဲ့လိုမျိုးပေါ့အဲ့တော့ဆိုလိုတာကတော့အဲ့လိုမျိုးလို့လူတွေဟာတိုးတဲ့တူဟာသူလောက်တာကိုကိုသုံးကိုလောက်တာကိုလည်းပဲသူတို့ကသုံးအဲ့လိုအချင်းချင်းတခါလေလုံနေကြသုံးနေကြသုံးနေလို့သုံးကိုသုံးရောပဲသုံးတလားကိုဘာမလုပ်ဘူးလားဆိုရင်ဘူးလုပ်ပြီးရောပဲလူလောကအတွက်လုံကျွေးနေတာပဲတခါလူလောကရောကိုကိုဘာမှလုံမကျွေးဘူးလားဆိုတော့သူတို့ပဲလုံကျွေးနေတာပဲအဲအဲ့လိုမျိုးလို့ဖြစ်တဲ့အတွက်တကယ်တော့လူလောကဟာတိုးတက်တိုးဟာဒါပေါင်းစပ်ပြီးနေတယ်ပေါ့အခုအဲ့ဒီဟာလည်းပဲတိတ်ကိုအပြင်းနယ်လွန်နေတဲ့အတွက်ကျုပ်ကအမတန်နှင်းနှင်းနဲ့ဝေလာဖြည်းဖြည်းပြောတယ်လို့မှတ်ပါဗျာတကယ်တော့ကျုပ်တို့လူတွေတယောက်နဲ့တယောက်အလုံးကျွေးပြုတ်နေကြတယ်လူတွေအားလုံးပေါင်းထားတဲ့အရာကြီးကိုပါဠိလိုခေါ်လိုက်လို့ရှိရင်လောကလို့ခေါ်တာပါ
အဲ့ဒီစကားကိုပဲအခုတော့အရာစကားလည်းဖြစ်သွားပါပြီလောကလောကတဲ့လောကဆိုတဲ့စကားလည်းပဲတိတ်မတိကြဘူးဗျာတိတ်မတိကြဘူးလို့ဆိုတာအဲ့ဒါလိုပဲဒါဘာလောကညာလောကနဲ့အဆက်ရှိပြည့်မျိုးမျိုးဒါပြောဆိုပြီးတော့တည်ကြတယ်တကယ်ဆိုတော့လူအလုံးကိုလောကလို့ခေါ်တာပါဗျာလူအလုံးဟာတယောက်လောက်တာတွေနဲ့တယောက်ချီရောက်တယောက်လောက်တာတွေနဲ့တယောက်ချီရောက်ပြီးတကလားအဲ့ဒီလိုမျိုးလို့ဒါတကြီးဆူရှာပြီးတော့နေကြပါတယ်လို့ဒီလိုပြောအောင်ပါเนาะအဲ့တော့အဲ့လိုမျိုးလို့ဒါကြီးတွေဆူပြီးနေနေတဲ့ဖြစ်ရကိုဒါရည်ကျေးမှုလို့ဒီလိုပြောအောင်ဒါရည်ကျေးမှုလို့ဆိုတာကတကယ်ပဲလူတွေဟာတုန်းတူတူရည်ကျေးလာကြပြီလို့ဆိုရဲဘာလို့ဆက်ဆက်လာတာကိုရည်ကျေးတယ်ပြောတာဆက်ဆက်တယ်ဆိုတာတုန်းတူတူအလုံကျေးပြုတ်ကြတာကိုဆက်ဆက်လာတယ်လို့ပြောအောင်ပါဗျာအဲ့ဒါလိုမျိုးလိုရည်ကျေးမှုအနေထားအရာဒါတွေဖြစ်တာဆိုတော့ရည်ကျေးမှုအနေထားအရာတို့တို့တွေဒါတွေ့သိလာကြရတယ်အကြီးကြီးထိုင်တယ်နော်အရည်ကျေးမှုအနေထားအရာတို့တို့ဒါလူတွေကစုပြီးလာကြပြီလို့ဆိုတဲ့အခါကျတော့ဒီစုလာကြတဲ့လူတွေဟာတကယ်တော့လူဆိုတဲ့သူလည်းပဲခင်ဗျားတို့သိကြတဲ့အတိုင်းပဲဟိုတတ္တဝါမျိုးစားနေပြီတတဝါမျိုးစားပဲလို့ဆိုတာကပြောမစွေဒီတော့လည်းမှာအကောင်ပလောင်နေလဲရှိကြတာပေါ့ဟိုပြောင်းတီတို့ဖြည်တီတို့ကြားတီတို့ဆိုရဲအကောင်ပလောင်တီရှိတာပေါ့လူလည်းပဲအဲ့ဒီအမျိုးစားတွေရပါဗျဒါခုခေတ်မှာတော့ရှေးခါကမတိနိုင်တဲ့အတိတွေကျွတ်တို့တိနေကြတာအများကြီးဖြစ်နေဗျနော်ရှေးခါကတော့ဘာမှကိုတိတ်မတိနိုင်ဘူးဗျအဲ့တိတ်မတိနိုင်ဘူးလို့ဆိုတာဘသူမှလည်းတိတ်မလေးလာနိုင်ဘူးဗျလေးလာတဲ့ဟာလည်းလေးလာတဲ့သူပဲတိပီးတကလားသူများတွေတိတ်တိခွင့်မရဘူးဗျအခုကတော့တယောက်လေးလာပြီးသွားရဲ့အားလုံးတိဖို့ရတယ်ဖြန့်ကျက်ပြီးပြောဆိုတာတွေကလည်းပဲပေါ်နေတာဆိုတော့ဒါပြောစင်တော့တိကြတယ်ပြောကြပါဆိုတော့အဲ့လိုဖြစ်တဲ့အတွက်ဒီလူတွေဟာဘယ်လိုဖြစ်လာလဲလို့ဆိုတာလည်းပဲခုခေတ်တော့တိလာကြပြီဗျဒီလူတွေရဲ့နေရာကြီးဖြစ်တဲ့ဒီကဘာမြေကြီးကြီးဘယ်လိုဖြစ်လာလဲဆိုတာလည်းပဲဟောလူတွေတိလာကြကြပြီဗျာ။ဟောအဲ့လိုတိလာနေကြတာဆိုတော့ပြောစင်တော့လူတွေရဲ့အတိတ်တွေကဘယ်လိုဖြစ်လာလဲဆိုရင်တော့ရှေးကကဒီလူတွေလည်းပဲဘုံဘောကြာတာမဟုတ်ဘူး။မြေကြီးတွေကပေါက်လာတာလည်းမဟုတ်ဘူး။ပြောစင်တော့ဒီလူတွေလည်းပဲသူ့အတဲ့သူသူ့အဆင်ဆင်သူ့အဆင်ဆင်ဖြစ်သွားလာတာလို့ဆိုတာကိုကျွတ်တို့သိရတယ်ဗျာ။ဒီတော့ဒီလူတွေကဒီလိုတခြားတတ္တဝါတွေနဲ့အတူတူပဲဖြစ်ပါရဲ့နဲ့ဒီကနေ့လူတွေဟာတခြားတတ္တဝါတွေနဲ့ဖြစ်လုံးဝမတူနိုင်တော့အောင်နေထားဖြစ်နေကြပြီ။ဘာဖြစ်လို့ဖြစ်နေတယ်ပြောရတယ်လို့ဆိုရင်တော့လူတွေဟာတခြားတတ္တဝါနဲ့ထူခြားချက်ကတော့ပြောလို့မဆုံးနိုင်အောင်ရှိနေပါပြီ။ဝတ်တွေဝတ်ကြတယ်။အစားအစာတွေကိုပြင်ဆင်ပြီးစားတော့ကြတယ်။အိမ်အိမ်ရနေရာတွေသုံးစွဲကြတယ်။အစားအစာလူမှုဆက်ဆံတာတွေဘာတွေကတော့ပြောမဆုံးပါအောင်တကယ်ဖြစ်နေပါပြီလို့ပြောကြတယ်အဲ့တော့ဖြစ်တာဘယ်လိုပြောရမလဲဆိုရင်ဒုတက်တာဟောဒါတော့ဘယ်လိုပြောရမလဲလို့ဆိုရင်တော့ဒုတက်တာအဲလူကတတ္တဝအပြင်ဘက်ကိုယုံထွက်လာတယ်လို့ပြောရမလောက်ဘူးဒုတက်လာတယ်အဲ့ဒီလိုဒုတက်ပြီးလာတဲ့အခါကျတော့ဟာဒုဒီလိုဒုတက်တာဟာဒုတယောက်ကိုတယောက်ပေါင်းစည်းပြီးတော့နေထိုင်ကြလို့ဒုတက်တာဒါပေါင်းစည်းပြီးတော့နေထိုင်ကြလို့ဒုတက်တာဖြစ်တဲ့အတွက်ဒီလိုပေါင်းစည်းမှုဟာတော်တော်တန်ဖိုးရှိတယ်လို့လူတွေသိသွားကြတယ်။ဒါရှေးခါကလူတွေပြောတာ။ရှေးခါကဆိုတော့ဘလောက်ရှေးလို့ခင်ဗျားတို့မှန်မလဲလို့ဆိုရင်မှတ်နိုင်မယ်မထင်ဘူး။မှတ်နိုင်မယ်မထင်ဘူးလို့ဆိုတာခင်ဗျားတို့ကရှေးကြတဲ့လူတွေဆိုတော့လည်းပဲရှေးကြတဲ့လူတွေကရှေးရဲ့လူတွေကအများကြီးပြောခဲ့တယ်ဗျာ။လူဘယ်လိုအစားတလဲလို့ပြောရင်ကိုပဲအာခါလဲမပြောနိုင်အောင်နေထားရှိတယ်ဒီကဘာဘာမှလူရှိတာမဟုတ်ဘူးတဲ့ဘိုးဘက်ကဘာတွေလည်းလူရှိတယ်ဗါရဲကဘာပေါင်းလေးသိချိန်တဲ့ကဘာတသိန်းလို့ဆိုတာမျိုးတဲ့ကဘာပေါင်းတသိန်းကဘာပေါင်းလေးသိချိန်ကဘာပေါင်းလေးသိချိန်တဲ့အပေါင်းကဘာတသိန်းအဲ့ဒီလောက်ခရဲတာကိုကဒါလူတွေရှိနေတယ်လို့ဆိုတာကျွတ်တို့မှတ်ရမယ်အနေထားပဲဗျာကျွတ်တို့ဘုရားဘာသာတွေသိကြတာပေါ့ဗျာနော်ပါလို့လဲလို့ဆိုလို့ရှိရင်ကျုပ်တို့ဖရာတောင်းပါပါရမီဖြည့်တာကလေးတောင်းပါလေးတင်ချိန်တဲ့ကဘာတသိကြတယ်လို့ကျုပ်တို့ဒီလိုသိရတယ်ဗျအ
ไอ้จุดูพยาธิพยาธิเลี้ยงดีจริงเนี่ยก็มาได้ยังไงสุดแต่ไอ้จุดูพยาธิสูงเรื่อยๆแล้วสุดไม่ได้เลยอ่ะเว้ยน้องทบพยาธิพยาธิอะไรเว้ยที่เราเนี่ยเท่าเทอรี่ล็อกสิเลยโยนเลยอ่ะทารีอารอทารีอารอเลยเว้ยคุณลุงจุดูน่ากูยาวบีจุดูสกาวน่าเท่าเนี่ยเชื่อมาแล้วทารีอารอเปลี่ยนตาจุกับเบี้ยวเงี้ยเลยไอ้เราเดลี่ตาลุ้นเท่าอย่างลุ้น แต่การว่าวิเอร่าลิวฟาโลว์อะไรเลยจ้าลิโลจะลีดาลุดอลุแต่แค่ลุ่มมาเปล่าไม่รู้สูรุษีจุดูสกามโยจ่าเลยลุสุราสกันเนี่ยชิบะสกายเอ็นเนี่ยชิบะที่สกาสกามเช่นเดียบะสกาละลีเวเช่นเดียลุสุยโนไอ้สกาสกามโอ้โหยะบ้ามาตีจ่าเลมชิวยาจ่าเลมชิว มีอะไรไม่ชิวสิโนถ้าเราลีเวียบเลี้ยดีจริงเนี่ยกบาดจะตีนู่นบ้างหรือกบาดจะตีด้านนู้นกบาดเอาไว้จุดกุ้งจีจ้าทำเอากบาดจะตีนู่นอะไรกบาดจะเท้าสาวไว้จีบเอาเสกบาดไว้จีบเอาเฮ้ยลูจีเอ้าเลยสิ่งอะไรเขาได้กบาดจะตีเนี่ยแบบอะไรกบาดจะเสียอะไรสาวเบี้ยวกบาดจะยาริจะเท้าเนี่ยจะเท้าเนี่ยแล้วมาเปล่ากบาดจะตีเนี่ย กบาดจะตีเนี่ยเนเน่เลี้ยสิเดียส่วนตัวกลิ่นอ๋อเพราะว่าเลี้ยดินชีเดียอืมอันเดินชีสระตีงานนี่พี่เราเปล่าที่จ่าวเราสุดอ่ะแต่ตีเสกุกูแต่ตันแต่ตันเสกุกูเด็กเกเรเด็กเกเรเสกุกูเป็กเกเรอยู่ปากเกียบเกเรเนี่ยเป็กเกเรเสกุกูเนื้อหูดาตะคุเนื้อหูดาเสกุกูเนื้อหูดาตะคุเนื้อหูดาเสกุกูอับบ้าตะคุเอลุเสกุกูเสกุกูเนี่ยก็อับบ้าอ่าฮะอันเด็ดตา ดอกอันนี้ก็กูมูดาโมเดลิก้ากระทานะมหากระทานะอันนี้เชียร์อะไรจะมาดิเชียร์ออกมาเลยอ่ะไอเสกุเสกุเรียกว่าจ้าเลยว่ามีอะไรลุ้นเลยขนาดนั้นที่เราไม่ได้ไหนมูลุ่ยว่าแบบนั้นไอ้ตัวอันนี้เชียร์ว่าเลี้ยดินเชียร์เลยอ่ะท่านอันนี้เชียร์เราไม่กล้าเลยไอ้อะไรอ่ะเบี้ยวเส้นอ่ะที่สกายกูสกายลุ้นจุดเบี้ยวจ้าเบี้ยวนี่จ้าอย่าอย่าเดี๋ยว ที่เด็กอะไรกูสักอะไรพี่เนี่ยจุดดูน่าท้องนี่จ้าอะไรพี่รู้ท่านี่กูจุดอะไรกูจะลีลูกจ้าไหมจ้าทำไมลูกกูยิ่งเลยจ้าเนาะทำไมบ้านี่ลูกกูยิ่งเลยจ้าไม่เบี้ยวเลยตาจะลีบลูกเลยเนี่ยดูไอ้สิ่งตะคุกพี่เนี่ยจุดดูอะไรพี่รู้ตีท่าลูกเสียจุดดูเขาเนี่ยมาชอบใช่ไหมจ้าบ้านเราเดียวเดินท่าลูกจ้าบ้านเราเดียวเดินท่าลูกเสีย เต็งท่าเรือเอาดอกสีไปกงตัวอะไรสิพะเบียดอ๋อกูมีอะไรกูเลยกูจุดว่าที่เวชีราเราเวทเวียมาใช่ไหมที่เวชีราเวทไทยไอ้กูมีอะไรสอบไปกงตัวอะไรสิพะเบียดที่หาไว้กงตัวอะไรสิพะไอ้ลูกมีลูกพี่เด็ดด้วยกูน่าเบี้ยวเลยที่เลี้ยงดีเช่นเนี่ยกบาดจะตีลูกสูเร่เชนีรัวลูรีสิเร่ลูกพอสุพยาดอกดูบาร์มีพี่เนี่ยมีลูกสัวดอ บางทีพี่ขนาดเลยลูกอายุได้ไหมลูกสุรามิวลูสิ่งที่มาจุดว่าตีนี่จ้าเลยปู่บูบี้ไอ้ดีกันเลยล่ะลูรีสิเลยสุรายาที่เป็นยาวไอ้ที่ตัวโตโก้บ้าเขาเนี่ยจุดว่าไม่ได้ยังจีบี้ไม่ได้ว่าจุดว่าโดนลูกบันไดโถลูกบันไดสวยลูกบันไดช้าลูกบันไดเนี่ยไม่ได้ยังจีบี้ที่ลูกไม่ได้ยังจีบี้จุดว่าเขาเนี่ยเว้นเนี่ยอยู่ที่นั่นจุดว่าแค่ไม่ใช่เราไปอยู่แล้วยา แต่เจ้าดิญญาณลีเนี่ยคือเรื่องของเบี้ยวนี่เลยรู้แล้วบอกผู้ใหญ่เนาะที่นี่ลูกก็ลูกก็ตีท่าเลยดิญญาณเนี่ยจะกับเบี้ยวนี่ละแต่ลูกก็ลูกก็ตีเลยดิญญาณสุดาก็คุกเข่าโอ้ตีป้าเขย่าหลังมีสุดเลยขนาดนั้นเจ้าเนี่ยเนี่ยเดาเองที่เจ้าเนี่ยสุดเลยหามิวลูกกูขนาดเนี่ยเพื่อนลูกเชื่อลูกกูยาเลยนี่ท่าสีเลยเบี้ยวเสีย แต่เกี่ยวสิเดียร์ยาเรียวตีจ้าอาญาอยู่เดียร์ตีจ้าเนี่ยสุดาคุกเขี้ยตีจ้าเรียลุสุดาเรียแต่เกี่ยวลูรีตีจ้าเอลูตีจ้าเรียยาเบี้ยวเนี่ยจุดว่าเนี่ยพี่รอเบี้ยวนี่ทำอาญาจุดว่าตีเนี่ยลีเนี่ยเบี้ยวเนี่ยเขาบอกจุดว่าเลยว่ากูเย่บุยยาเนี่ยพี่รอเราเว้ยเนี่ยยามาบ้าเตยยามกูรำเขาถามเลยพี่ป้าบีลีตะเกี่ยวกูร้องดอกท่านนั่นเสียยาวหน้าเลยลุงเขาบอกว่าบาดีบ้าจุดว่าเลยแต่เกี่ยว จู่ๆเว้ยเนเน่ดิปุ๊ดว่าเลยเนเน่ดิปุ๊ดว่าเนเน่ดิเนเน่ดีอะไรกูกูตีได้หาเนี่ยพี่อ๋อสาวบีลูยี่ยี่พี่อาจารย์เลยข้าจารย์กูห้องสูบบ้องมีตัวเลยข้าจารย์อ๋อตีได้อะไรได้มาตีพี่ล่ะแต่เกี่ยวสิ่งอะไรกูมาตี
ที่จะได้พี่ยาวดีลุสุดเลยขนาดนั้นแต่แกชีดอะไรบ่ได้ที่พี่เด้กูน่ะเลี้ยงเด็กเช่นเด็กกวาดเด็กเด็กก็เล่ากันอะไรอ่ะลูกเรียนชีดอะไรลุสุดเลยมีเอ็มยูเจ้าดูอัตเทียมยูเอลูมยูอายุสามยูลูกเรียกกูเด็กกูอภิรัตน์ได้ลีไลก่อนลูกเจ้าว่าเดี๋ยวเบี้ยวไปจ้ะอภิรัตน์ชีพอะไรก่อนอาม่าเขาพูดลูกสุราเบี้ยวบ่ปะเอลูมยูลูกเล่าจ้าวอาลูกเจ้าก็เบี้ยวเช่นไปจ้ะ ไอ้ดอกไอ้ลูกมีลูกลูกได้เสียยี่กูบีกูพากูบูกูว่ากูเสียกูตัวบ้าอันนี้แท้ๆจะดูว่าในบิดาเยี่ยเลยไม่ยากอะไรเลยขจารอตัวนั้นไม่ได้แต่งบ้านแต่งยาลูกจีรีสวาเลยอาณาเสียสมุอาบนาเนี่ยพามีลูกอาบนาเนี่ยลูกพี่ว่าบารมีสุขเสียแต่แกนะที่ได้เสียพาเสียพี่ไม่สู้ บีรังไก่ต่างยาดีบีบีลูกสบายอ๋อเอ้บีมันบีเนี่ยแกมันบีเนี่ยกูจ้าทาร์ฮาร์ดิกูดีทาร์ฮาร์ดิสิตัวบ่บีเนี่ยแกเนี่ยแต่ไหนเนี่ยอันนี้ทำไม่ใช่เด็ดยากูไม่ได้อะไรเด็ดยาเราเลยแบบไม่เบี้ยวเนี่ยบ่กูไม่ได้อะไรเด็ดที่ที่จะอยากกูได้วิรามเอาเดี๋ยวหาสิเนาะตัวบีก็ละถ้าที่ชุดนั้นนี่พาวไปกว่าลูกเนี่ยเราตัวมันลูกจ้าเนี่ยเราเลยปูล้นเนี่ยลูกจะลูกเบี้ยวมาแบบเนาะ เอานี่ยสบายดีเปล่าเบี้ยวเอาไว้จุดดูดีกว่ามีจีโอโอเลี้ยงจนเนี่ยแต่มีหมูสูดอ่ะจุดดูเขาเนี่ยมาเยาว์อะไรทำอย่างมีหมูดาวเนี่ยแต่ใครดีกว่าไอ้ใครเขาพาเป่าที่อะไรเนี่ยไอ้มีหมูดาวเนี่ยไปเล่าเมียนแต่โดนเราเสียขจารอยูเซนาบ้าวเชี่ยเต้าเนี่ยลีดาวมีจีโมมาเมียนแต่ลีเรามาทุบทับที่เรือลุดลุบเยอะเลยเนี่ยยูเซนาตัวนี้ยูเซนาตัวนี้ เออยูเซนาตัวนี้ยูเซนาตัวนี้เซ็นต์ไม้เซ็นต์ต้นไม้เบี้ยวลูเบี้ยวเช่าไม้เหล่าเบี้ยวลูเบี้ยวหมดเนี่ยถ้าว่าตัวนี้ต้นไม้ไม่ใช่เลยไปถ้าว่าตีอยู่เซนาต้นไม้ใช่เลยสิเนาะไอ้ดาวนี้เปล่าเมียนอะไรลูกสิเนาะเช่นต้นเนี่ยลีดาวไปฟังเช่นต้นเนี่ยลีดาวเนาะไอ้เหล่าเมียนแบบตัวเบี้ยวเลยเนี่ยอ่าดาวนี้เลยเมียนลายลาลูเบี้ยวเสียวไอ้ดาวนี้เนี่ยที่เป็นอะไรไปดาวนี้ตัวเราไม่ใช่เลย ไอ้ดาวนี้เนี่ยไอ้คนอาบยมดาวนี้เนี่ยจ่ายมาเลยดาวจ่ายเลยสิทีเลยไอ้ดาวจ่ายเนี่ยมาเลยดีดาลุสเลยยีเรียเลยสิทีเลยเปล่าไอ้ยีเรียมาแล้วเนี่ยแต่เรื่องสิไอ้มีหมดดาวนี้ไอ้ยีเรียเนี่ยทุกทลาระไอ้ยีเรียมาเช่นตอนเนี่ยลีดาวดาวนี้อ่ะเบี้ยวไม่ได้เลยเปล่าถ้าจุดดูตีท่าจ่ายเลยดีดอถ้าเบี้ยวไม่ใช่ดอกลูกเบี้ยวดูเบี้ยวลีนดาวมาหก สาเนี่ยเป็นเนี่ยบีบีจุดว่าเนี่ยพี่เราตีท่าจ่ายเลยฮะเราสาบเราเบบีพี่จุดว่าจุดเบี้ยวชนะเราเป็นเนี่ยพี่ที่กว่าเบี้ยจีก็จุดว่าคู่แล้วว่าเด่นจีเดียวตีนี่ใจอ่ะพี่พี่กูกูได้กูเบี้ยสิเนี่ยมีเนี่ยนี่ท่าเราที่ตีนี่ใจอ่ะพี่พี่กูกูกูได้ก็รอตีนี่ใจเนี่ยพี่รอเป็นเดียไม่เอาดอกว่า แต่ไหนเนี่ยนี่ทำชีวิตว่าอู้เป็นยามีเนี่ยสาวหัวดาวจุดดับหัวแบบผมชีว่าอู้ทำไปไม่บางทีเลยกูไม่ได้ไหนไม่เป็นกูกูจะเดาไปหรอกแกว่าอะไรเนี่ยยายไปหรอกยาหรอกจุดว่าเสียดีที่ไหนอะหรอที่ก็ว่าลูกนี่สุดาที่ไรก็มาเชียร์หรอกยาไปดูเรื่องบาบิโอบิโอที่ที่ชาจังกูกูเบี้ยสิเนี่ยมีเนี่ยยาบิโอบิโอมาแต่ลูกได้ดีหรอกบิโอมาบ่เนาะแต่ที่เราบิโอไม่เสียเนาะที่ที่จะเอา ดีเนี่ยปีเนี่ยยาเนี่ยได้เลยเนาะหกผู้หาเลยแต่เราไม่รู้จุดดูเอาไม่เอาไม่แต่แกเราดีกว่ามีจีโอจุดดูดีอะไรสิที่เราจีบาดีเราเนี่ยเชื่อเราสิรู้สิไปเรื่อยสิทองกว่ากูทองบ่เนี่ยแต่เราสิอะไม่เรื่อยเราสิทองกว่ากูทองเราสิเนี่ยดีกว่ามีจีบา เป็นใครเนี่ยผมไม่รู้พี่บ้างอาบอกยาที่ดาวจีเป็นลูกเบาบางเลยบอกยาไอ้โย่ที่ดาวจีโอจุดว่าเนี่ยพี่ดอที่ลีโลมาลาเปล่าเปล่าแล้วว่ามาแล้วว่าไหมไอ้ที่ดาวจีโอมาดาวจีเท่ากันเลยเจี๊ยนเนี่ยดูเลยเปล่าไอ้ดาวจีเท่ามาปาชีโร่มุสเลยขจรตาวเรือนั้นเบี้ยยี่สิบเลยเนี่ยไอ้ตาวเรือนั้นเบี้ยยี่สิบเลยลูกสาวที่นั้นเบี้ยยี่อะไรเว้ย ที่ดาวนี้มาไม่ใช่ไหนนะสุดโอ้ไอ้ดาวนี้ยี่จ้ามาโอ้จุดว่าเนี่ยจะชาติเราเข้ามาแล้วเปล่าเข้ามาเข้าแค่มาเออไอ้ดาวนี้เข้ามาจ้าโอ้
Nabi itu biasa di dia saja. Satu bahari Nabi dia. Kalau di Nabi alamai, jom tu di tahun ini ada dua jodoh dari luar jalan. Oh, alamai. Ayo, di tahun ini dah lalu biro. Tapi tahun ini ada orang di mana tahun ini tak sihir. Kena, yuzu dah bawa si tahun ni dah mienya tahun ini ya, nenek dek ni dah bawa. Tapi tahun nak kuih jahre mama di jahre, dia ada kuih sajau tu kuih sihir. Tapi dah jama. ยูสนาบอกเสียงต้องเลี้ยดเอาอันนี้สิเด็ดใช่ไหมซาจาวเลยว่าชีโจ้หล่อเลยผมอย่างน้องเดี๋ยวเราจะดูว่าดีดาดีดาเนี่ยสำหรับเลี้ยซาจาวซาจาวสุดาแต่เด็กเด็กเลี้ยนี่มาไปหล่อไม่ได้อะคุณดีซาจาวกูก็ยูสนาบอกเสียงต้องเลี้ยดเอาเนี่ยไอ้ซาจาวปีเราบัตรขาดที่ว่าก็ดาวจะดาวลาเอาไอ้ดาวมาเราอยู่สนาบอกเสียงต้องเลี้ยดเอาเนี่ยเนี่ยดาวนี้เราแบบนี้เลยคนจะต้องเลี้ยดเอาไปมาหรือคนจะต้องเราแบบนี้มาบ่อย่าง แต่ข้าไอ้ดาวนี้บินเราเลยดาวจ้าจะคุ้มลาดีเลยไอ้ดาวจ้ามาเลยสัญญาสีกับไอ้สัญญาเลยเว้ยยูสนาบอกสีดาวนี้ดาวมันได้เลยยูสนาบอกเลยก็คนจะต้องเราแบบแบบผมพี่เลยอย่าแต่ข้าไอ้ดาวบินเลยข้าจะเอาเลยน้องท่านแต่ข้าดาวจ้าจะคุ้มลาดีไอ้ดาวจ้ามาเลยสัญญาสีเลยไอ้สัญญาเราอยู่สนาบอกเลยก็ชอบต้องแบบมาบอกอย่า เออเราสูบไปเจอเออลูเนี่ยต้องเด็ดแทนเด็ดแทนต้องเด็ดเลยเด็ดแทนเด็ดเช่าเด็ดคนเด็ดแทนที่แต่อันเด็ดแทนเด็ดสูบไปเจอต้องยิ่งเด็ดเอ้ยอันเด็ดแทนเด็ดเนี่ยแหละมีจีบเนี่ยเราเมียนเลยลูกเสียอันเด็ดแทนเด็ดเนี่ยมีอ่ะจุดมีอันเด็ดแทนเด็ดมีเราเมียเบียนเมียเบียนมีเราบ้านเยี่ยเบียนเยี่ยเบียนมีเราขาจะมาเอ้ยเยี่ยเบียนกูด่าท่าเลยเสียใจว่าเราจะได้ยิ่งเสีย ไอ้เจ้าเจ้าลาดเรียนเนี่ยไอ้อัตการดาวเนี่ยไอ้เวลาไปเลยเนี่ยมีดูดูไปเลยโอ้สุรานอ่ะถ้ากูพี่วีเนี่ยอีสิบเดียวนี่ละก็ต้องทำเสียไม่หาพี่หรอกเนาะปั๊บลูกพี่มาเราไม่สุรุษีที่กว่าเราจริงเลยไปเลยสิทำกูเราที่สิทำกูเราบอกว่าคุณน่าดาวนี่แกเป็นลูกนี่หาดูยาก แต่สุดท้ายเราเนี่ยเอ็ดลูกมีลูกพี่ได้พี่ได้ด้วยแค่เราเลยแต่จีจ้าไปเนาะอ่าแต่จีจ้าไปพี่ได้ด้วยแค่เราลูกจีเรียลูกพี่ว่าพ่อเบียลูกจีเลวเด็ดดูอ่ะแต่แกกูโกนเอากันลูกเรียบบ่มาบ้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 าอ่ะแม่กันกูยับยับเอ็มยับยับยี่ดียี่โตเนี่ยขาเร่โอ้ลูกดีลูกเนี่ยยับยับดูยับยับบ่ดาวบ่บุลูกอ่ะพี่อาตายยับยับเอ็มยับ เออเขาดาวเสร็จแล้วเขาเดือดรู้สึกอ่ะพี่อาตายยับยับไปเบียจุดดูมีสิเนี่ยมันมีในนามุลุปฏิในบุลุเปล่าเนี่ยเขาเลยสุดอ่ะเขาเนี่ยตียามาได้สิเนี่ยที่เขาเนี่ยก็เลยแบบว่ามีสิเนี่ยหาได้ดีรู้เปล่าแต่แกสิเนี่ยหาได้ก็ดูยากนี่บีรอแต่ขาเนี่ยตียามาได้สิรู้สึกเนาะแล้วจุดดูเขาเนี่ยแต่ละอย่างจุดดูตียามาได้ตัวรู้เปล่าแล้วเจ้าบุลุจุดดูอ่ะตีปีวิตาได้ยับยับไปเบีย ไอ้ดูเสียจุดอัตถกุศลว่าด้วยเสียลูกเบี้ยวตีปีนี้สิลูกจุดดูป้าใจดาวมาแล้วอย่างดาวมาแล้วป้าไม่รู้เลยลูกสุรุษีกูน่าเบี้ยวกันเลยมีวัวดาวนี้เลยเนี่ยกูน่าเบี้ยวกันเลยแต่ข้าเลยเลี้ยงจีเนี่ยกบาดแต่ดึงเราเกรงกันลูกเรียนสิ่งนี้กันเลยลูกสุรีอันนี้ท่าเรียนเนี่ยเบี้ยวอะไรฮะลูกดีเนี่ยได้อะไรอย่างดาวมาเอาเบี้ย ลูดีเนี่ยบรรดาหน้าพี่เด็ดด้วยชั่วลูดีไอ้ลูกอันดีเนี่ยบรรดาเนี่ยอันดีเลยกองเนี่ยเท่าไรกันจะกองลีนี่เลยกองลีนี่เลยกันจะพามาติมาลุกเชนเอาพามาเลยติมาลุกไหนเอาไอ้ยี่จ้องยาดีกูด้วยไปถึงกันละไอ้ยี่จ้องยาดีเอาไปตัวไรนี่เลยหาลูกพี่ตัวยาไปบ่เนาะแต่เจ้าชั่วลูกกองลีเนี่ยสุดาดีได้ยี่ได้ ก็มาดูตรงที่คุยยี่ว่าถ้าเราเลี้ยงนี่ก็มีเลี้ยงเราเบาๆด้วยผู้ขอบุญมีผู้มีบ่ใบเสียอะไรวะจุดลุ่มลุ่มละผมเอ้ยอะไรนี่เปล่าพี่ดีท่าเลยด้วยถ้าจะเอาลูกด่าเร็วจะลีลาเปล่าไหมถ้าขณะนี้จะคุยเรื่องนี้เลยสักครั้งก็จุดนี้จะเป็นวันนี้ดาวก็อะไรอาลูกจ้าหนีจ้ามาว่าแบบจ้าหนีจ้าเลยดูอ่ะแต่ขณะนี้เขาเนี่ยหนีไปแล้วด่าเร็วจุดสิบปีหนีแล้วลูกลูกเบี้ยวไหมอ่ะ เจ้าหาขมิ้นรู้ยังก้องสองไหมเนาะอามาเบียขมิ้นรู้ยังก้องสองพี่เด็ดด้วยขมิ้นรู้ก้องสองงานนี้พี่รอป่าเรียนเสียงปีตัวเรือลูกสาวขมิ้นรู้พี่วิตาตาตีปีดีกันละ
Nau tak gu, ada gu mampu gu di ni dok ya. Di mewu tau ni di ni, di kuna biar kere, lihat je ni kawan dengan kala lau kere ka, luri si le sura mewu ya. Biasi luji apa, wah luji apa biasa si lu ni mau. Biasa tu ni tu buat ni sura, ada jiu kau biasa jala. Jodoh korup apa biasa si, kata apa biasa sura buat di sura biasa. Eri kata apa biasa le beruah buat ada ulu meja. ก็ต้องว่าพี่อาเป็นวิเอนเอาใจหรอตัวทองด้านเราไม่เป็นอะไรเลยเนี่ยตัวเนี่ยพี่ยาด้านเราสู้เซรานเราสู้สู้พี่อะไรเนี่ยมันเราจะขาดเซรานเราอย่าด้านเราที่เปลี่ยนแต่เราจะขาดทองด้านเราที่เด็ดทองด้านใจด้านด้านนั้นกระดิ่งอันนี้ชีร่างดีเด็ดแต่ด้านเนี่ยลุยเอลุลุยจะลุยดีเลยจ้ะเอลุลุยเด็ดวิโรบันจะขาดที่ชีร่างนี่จะสู้ที่ชีร่างนี่วิโรบะ ต้องการนี่ก็กระทำนะมากระทำนะอันเดียวเนี่ยสุดเราสมมติจ้ากระทีร้านยาวเราตานายาวตีนายาวเราจะดูยาร้างหูยาวเดียชิมาจะดูกอลว่าพยาเปลี่ยนอะไรจีบเอาหน่อยจะดูกอลว่าพยาเนี่ยพอกระทำว่าพยาเนี่ยจะดูกอลว่าพยาจะอะไรมากกว่านี่บ้าหรอเดินชีวะเดินชีมันก็ใช่ใช่ไหมจะดูลุยตีหูเขาบ้างไหมเขาบ้างจะดูลุยเบี้ยวเขาบ้างล่ะจะดูดการว่าจะเสียดายไหมเนาะ ไอ้โลไอ้โลมีโลสกามาหูเดสกาเรียวจุดวันนี้ท่านท่าเราพี่จุดวันบุรีบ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 ้าเสียเสียมีอะไรไอ้อะไรเนี่ยจุดวันเดียร์เราพี่ลีบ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 
biasa. Tengah malu dah tu mereka biasa saja. Jodoh dua yang ni jago mau, jodoh dua orang ni jago. Biasa ni no dua ni sura. Sekarang lama pun ni si ni awal, lama ni mana? Eh, sekarang lama pun si gua jodoh ni biro dua jam. Aku jodoh sekarang lama pun dah malu ni. Sekarang lama pun dah biasa lu bi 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 macam biasa no. Aku ke lumbu dia yang malam mah. กูเบี้ยวเลยสักการะสักการะลงน้องพี่บีแต่ก็เลยไอ้สักการะลงมาน้องขันแต่ตีเสียลาลูกสาวไม่รู้เบี้ยวเนาะไม่เบี้ยวไหนไอ้สักการะลงดอกไม่เอาสักการะลงมาเป็นอะไรกันเนาะเดี๋ยวสุดาลูกบูตามังเรียนลูลูเล่าทาร์เนาะเฮ้ยลูกไม่รู้ลูกพี่เด็ดด้วยตาแต่แกจะดูดีคุณน่าเบี้ยวเลยจะดูสักการะลงดอกเบี้ยวมาเบี้ยวไหนเนี่ยสักการะกูจะดูท่านทาร์ลูกสาวขยะจะดูลีเลยจ้ะ แต่ถ้าเราจะบอกว่าลู่ตัวเบี้ยวมาบ่เนาะไอ้ลู่เบี้ยวลู่พี่เด็ดด้วยจะดูจะเรียลู่เอ๋อพี่สุดเลยฮะก้าเบี้ยวเลยเนาะเปล่าสีเปล่าเปล่าจ้าเปล่าลู่สุดเนาะจะดูเต็มบ้านดีจ้าจ้าลีลาจ้าจ้าเลยแบบลู่เลยลู่เลยลีลาเลยค่ะมาแต่ส่วนลู่เนี่ยอยู่เยอะพี่เด็ดด้วยอะไรสิเนี่ยแต่ตอนเราไปสีดีเลยลู่ดีอะไรแบบ เอ้ยนี่จะตั้งเราด้วยเราต้องไปจ่ายเลยลูกเบี้ยวจ่ายเลยเนาะจะรู้ประมาณยี่มาเราโอ้บงดาวยามาลูพิลลูลูเมียวรีไปเลยลูกสุราเมียวลูลูสุราเนี่ยพี่เนาะคู่เนี่ยเว้นขี้เราสีดมาลูซาเนี่ยมาเราลูสุราเมียวลูดาวจะรู้ลูกตัวจริงเนี่ยพี่เอ้ยคู่เราขี้ยาเนี่ยมาลูด้วยลูกมั้งลูดีด้วยลูกมั้ง ถ้าเกิดลูซากินยาก็รู้แบบเยอะเลยพี่ยามีคนสุดแล้วเนาะแต่เกิดลูบีบีตาละนี่จะตั้งก็ตั้งแค่มาบูดีบูลุติลูกยามาวะเนาะถ้าเราติดกูมาขันยาล่องกูเนลอนเนลูกยามาลูกชีลาวะเนาะเจ้าดูว่าเนี่ยบ่ติดตั้งกะที่อดีตเชื่ออดีตเชื่อว่าใครอดีตเชื่อว่ามีอะไรวะเจ้าดูว่าไอ้ลูกมีลูลูเย่ตั้งไม่หูตีทายาเนี่ยพี่เนาะตั้งไม่หูเดียตั้งไม่ ปัจจุบันเด็กๆมาขานในเนี่ยทำไมถ้าทำไมโมเดลทำไมไม่เนี่ยเด็กๆรู้แต่เด็กขานในนาหรอเนี่ยแต่ตอนเราการรู้ยกเยอะที่คุณจะรู้ยากไหนเนี่ยด้วยแต่เด็กขานในเนี่ยเพราะว่าเนาะรู้ไอ้เราไปจะรู้ก็มีสิ่งเนี่ยมีในนั้นแล้วปีนี้เช่นนี้ก็มีสิ่งเนี่ยมีในหาโก้ทุกปีปีอะไรหาเราไปจะรู้ว่ารู้ปัจจัยที่เนี่ยเราไม่รู้ไอ้เรารู้ทำไมอ่ะที่จะทำเราไปสิ่งเดียว แต่ลูกพี่ว่าไงเนาะไอ้นี่จะทำเราไปสิเดี๋ยวลูเรียวแต่แกยินดีเรียลูเรียลูไม่รอ
tu le tu ane tu ni ku le ku ane ku ni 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 cama bo ya. Sulu daro ku ki do le ma kong pelau ni lu bo. Cet di ru, cet di ru, wa di ru, sa sa si duwe. Di lu kong pelau ni ha, tu ha tru ni ni cha ya. Tru ha da tru be, te bui ni cha ya. O di bi ni ha, mi ga ni bi, tru ba da tru yi sha ta, tru ba tru biyo da sha sa, e tru bo ni, lu bo ya. Kuna cet di ne di lu lu we, lu ri le we, e lu we ni ni ya ya ni bi lo ma. ตู้เนี่ยดูป้องซะปีตะกาล่ะตรุอลุลุลาจ้ะเอ้อหาบลาวๆจ๋าบาเลยสรุปลูกเนี่ยนี่ตะตองจ่อรอกมาโหลจุบรุบอกจิเนี่ยลูกเย็นจีปู้โหนี่ตะตองแท้ซ้อบีอะสะน่ะเบ้มามาชาวด้วยเบ้มามาชาวด้วยกูกะบ้าบ้าไตจี้เล้ไดชื่อเลยดีไตจี้เล้ไดลงมาเบ้มามานี่ตะตองลောက်แท้จ่อเนี่ยลูกเนี่ยอะสะน่ะด้วยเอ้อหลูไม่ด้วยหรอกเข้าจีจ๋าเนี่ย อ๋อลูกนี่โดนเนี่ยดูตะแกยินจีได้ไอ้หลุสุดแล้วตู้เนี่ยลงกันแกหลุอัดได้หาดิโหจันเนี่ยอู้เหยียดิอ่ะดิปิ๊ดแล้วกไก่เปปี้ตะกาล่ะชิตาอ๋อลุ่ถอดนี่เลยหลุสรว่าโหด่าเปียวเสร็จเนาะนี่1500กว่าเว้ยชิได้เลยหลุเปียวออกมาว่ะดิรอนี่1000กว่าอ่ะจุดตึกบวยรอกูยะจุดโกดะพยาก็นี่2500ล่ะสิวิเอ้อน่ะตะซะเปลี่ยนไล่တော့ไฮดูบาราปอวีหลุ ไอ้ไอ้ดูบาราปอราโหตะซะเปลี่ยนไล่ลุษิยะจุดโลลุญเจมุซะเลยเปียวออกมาอ่าไอ้ลุญเจมุซะได้เฉยเนาะอ่ะเบลุบะดีบาราเตียรี่บ่พอได้อูยาไอ้บาราเตียรี่บ่พอได้เว้ยเนี่ยบาพอตะดงลุษิยะกระจะเตียพอวียาอ่าเตียพอวีลุษิยะบาลุเตียพออ่ะตะดงลุเปยลุเนี่ยโตดแตลาราโหเมียวะขึ้นเตด้วยล่ะจ้ะ ไอ้หลุโดดแตลาราโหก้าวเฉ็ดชะไล่แกขาจ้ะรอตุยินเจ้บีบ้องซี้จ้ะโหลฮะบ้องซี้ปุเนี่ยโดยินเจ้จ้ะโหลตาโดโดดแตดาผิดเด้โหลหลูฤติจ้ะเดี๋ยวรู้ซะรอไอ้บ้องซี้ปุเนี่ยยินเจ้เด้ยินเจ้ปุฮะโดเป็ดตั้วขันอ่ะบ่กัดปุเป็ดตั้วขันอ่ะเห็นเนาะพี่โดยินเจ้ปุเป็ดตั้วเห็นเนาะโดหลูฤบาโดดแตปุเลยเว้ยซ้อยุบพี่รอตะโกณีไดแม้จันเนตัตตวะฤหลูเว้ย อะไรดูผิดไปเลยแม้อุบมาเหมี่ยวดีรู้หลุบ่เนาะผิดไปเลยตรุเนี่ยเหมี่ยวดีเนี่ยจุโลเนี่ยสิฉี่จ้องนี่แหละช้องนี่เนี่ยญาณตวยเปลี่ยนหนีท่าฤกูแลอ่ะบานี่บควาลาอู้หลุบอกออกมาเปียเนาะอ่ามาบควาลาอู้หลุบอกออกมาอ่ามาเอ้อหลุบอกหลุผิดอ่ะสรุปตรุไอ้นี่สิกูเปลี่ยนยောက်ตัวเลยแม้ไอ้นี่เปลี่ยนยောက်ไม่ต้องเอาสรุปก็တော့ตรุเตี้ยงเนี่ยเตี้ยงกวยไม่ตัวสิไหนเนี่ยเต้ท่าเลย ก็ดอกสู่เตท่าจักมาเนาะครับก้วยบัวสีไหนเนี่ยเตท่าได้ชุบปี้ท่าได้อย่าตะคู่โตลงจักมาสุบิตะล่ะตรุหลูฤเสื้อซาจักเลยเปียเอ้อหลูฤเสื้อซาล่ะโหถ้าตั้มมาจักเลยเปียเบหาซวยก้วยตัวสีไหนตะแลเออเบหาซวยเปี้ยตัวสีไหนตะแลเบหาซวยเปี้ยวเนี่ยเดียวตะคาละเว้ยพี่รอตุเนี่ยตุเนี่ยตุหาตุซาตุหาตุโห เออดูแลดูอ่ะดูนี่ไอ้ลูกสิเนาะกล้วยตัวจักมาอ่ะมาดิแลลูกสรอกตะเกรอตะบาวะเตียรี่เปียเอ้อล่ะอุบมาดิกูเปหลูหาตูตูตั้วดิแลจ้าวกูตะบักกะนี่ภิรสีสีซูซูเนี่ยลุกแกลูกสรุษิเอตูใส่ซูมาบ่ตูใส่บ่าหลูมาใส่บ่าเอใส่บ่าแล้วตูอ่ะต้องเสียไปได้สรุษิตูใส่ซูมาบ่ ตั้งยึดขึ้นมาบ่ตั้งยึดขึ้นมาบ่อ๋อเอ้อล่ะตบาวะจักเลยเปียบ่รู้สึกว่าตัวเสื้อสีล่ะสรุปเสื้อสีเยตู้เสื้อซ้อเอาแล้วเสื้อซ้อมาบ่ถ้าเสื้อซ้อน่ะตบาวะเลยเปียล่ะเสื้อซ้อเยตอนแล้วเว้ตัดแล้วปิ๊ดสิปิ๊ดมั้ยเอ้ยย้ายผัดไปแล้วปิ๊ดสิปิ๊ดมั้ยอ๋อถ้าไอ้ตัดตาตบาวะจักเลยเปียตะคาหลูเดียวก็ปิ๊ดสิองค์สา เดบ้านี่แหละหุลุบาရှိနေတယ်ဆိုရင်သူ့ရှိတဲ့ဟာကိုကိုယ်ကနေပြီးတော့ယူရင်ပါပေါ့ဘာလို့လို့ဆိုတော့စားစရာပြုလို့ရှိရင်စားစရာဆိုရင်စားချင်ရပါပဲဒါတဘာဝပဲစားချင်တဲ့အခါကျတော့စားစရာမဟုတ်လို့ယူစားလိုက်တယ်လို့ဆိုရင်ဒါကတော့သူမပေးတဲ့အခါကျခိုးတာတော့ဖြစ်တာပေါ့အမှန်အဲခိုးတာလဲတဘာဝကြတယ်ဗျာတတ်တာလဲတဘာဝကြတယ်ဗျာအဲဒီလိုပဲ ဒီတယောက်တည်းတယောက်မိတုံမှုတွေပြုကြတယ်အဲမိတုံမှုပြုကြတာလည်းပဲပြောလို့ဆိုဗဒိန်လို့တော့ပြောရတာပေါ့ဗျာ
Tale to Mawaja, Dule, a Duinago, Danego, Evia. A Duinago, Danego, Zro, Miloshi, Duanibio, Kinjan Aru, Jinjan Aru, Rapo Mare, Elu Boy, and all, or Eraleve, Tadu Loma, Evia. Tatawa, they looked at ya. A Berinjan Ale, the Mawabe, go with you, Lane Levi, Biozale, Malayan Abo, wouldn't it be Lado Bear, so we don't know. But Lane Ale, I look Mamma. เล่นน่ะเล่นน่ะแหละตบาวะเลยเปียเอ้ดีแล้วเนี่ยมาตอกเสียซ้าเสียฤดูตอกไล่ซ้าไล่เลยสุยตอกซ้าอ่ะเนเน่ใหญ่เลยสุบีล่ะเนเน่ตอกดูเปียเนเน่ตอกดีอะเหมียๆตอกฉิเหมียๆตอกอย่างนี้ลูบะบะติออกตอกฉิเนี่ยเอ้าแล้วตบาวะเลยเปียจีซันตบาวะเนี่ยเปียล่ะตอกตาก็แล้วตบาวะเล่นน่ะก็แล้วตบาวะบะเร็งจิตาก็แล้วตบาวะ โคราแล้วตบาวะตัดตาแล้วตบาวะจุตุอารมณ์ติณีจาเลยโหเปปุจีงาผู้บ่เปียเนาะดีเปปุจีเลยตะเนี่ยตบาวะดิตบาวะดิสรอกลูเรียแล้วเวเตี่ยวเนี่ยเตี่ยวจ่อปองๆซี้ๆนี่เลยหลุดตาสรอกดีตบาวะดิแล้วไม่ล้นซาနိုင်ตาสรอกลูเรียแล้วป้าจาบ่ป้าจาเองเอตุเตตัดเลยสรุสิเองอตัคคาแล้วตุบักกะอุสุตะสุตัดเลยบักกะอุสุตะสุเลยสรอุสุน่ะสุรอกวยออกมั้ย นะซุเยลุกวยบิไอ้นะซุอ่ะนี่นอกแต่นะซุกวยโหนะนอกแต่นะซุกวยโหเนี่ยอสิสิหมัวหมัวกวยโหอย่างด้วยพิษิไหนไม่หาดิเว้ยตะเกลุเตี่ยวปิสิเตี่ยวก็โกจะไปเลยโคคาได้ตุบักกะตะซุโคได้ตุบักกะตะซุเนี่ยเสร็จแล้วก็จะอ๋อถ้าแล้วอุสุกวยมาเว้ยมาๆครับมะเด้งจิตเด้ลูกเสร็จแล้วดีได้มั้ยบ่อ๋อตุมวยถ่าได้ตะมีกะเลอ๋อตุยูถ่าได้ไม่ยาโหอ๋อตุหมอตุยูถ่าได้หยอกจ้าโหเอ้อหลุမျိုးหลุ ตรุเดียวเนี่ยเดียวกามกุบปุจจาเลยสรุษิเอ้งายออกจากกูบาพี่โลเลาะอะไรเนี่ยตรุดิเลยเว้ยก้วยกูญาบาเว้ยมามาครับทีนี้เราเปล่าเสร็จเนาะดาเนี่ยอสุกูก้วยใส่ไหนเนี่ยอย่าดิဖြစ်တယ်ตบาวะတော့จ่าเลยตบาวะอันใดลุบไปแม้แลฮ้อดิหลูฤเยสุณีเด้อสุဖြစ်อ่ะจี้โหတော့เป็ดเป็ดใส่ไหนเนี่ยอณีทาရှိတယ်တို့ตบาวะจ่าไปแม้ ဒီအစုကိုပြက်ပြက်စေနိုင်တဲ့အာကိုမပြက်ပြက်အောင်တော့ကတော့အဲ့ဒီတဘာဝကြရတဲ့ဟာတွေကိုတို့ကြော်ရအောင်အဲ့ဒီတဘာဝအတိုင်းမလိုက်နဲ့ထိချောင်းကြရအောင်ဆန်ကြရအောင်ဘောလို့ဆိုတော့တို့ကအစုနဲ့ပဲနေတို့ကတို့တယောက်တည်းနေတာမဟုတ်ဘူးအစုနဲ့နေတာအစုနဲ့နေမှတော့ဒီလိုဆန်တာတော့တို့လုံးမှဒီအစုမြဲလိမ့်မယ်ဒါကြောင့်မို့လို့ဒီလိုအစုကိုပြက်စေနိုင်တဲ့အရာတွေကို တို့မလုံးကြကြတန်းဆိုပြီးတော့အဲ့ဒါကိုအချုပ်အချားဆိုပြီးတော့သူတို့သတ်မှတ်လိုက်ကြတာဗျအဲ့တော့အချုပ်အချားဆိုတာစီကမယ်တကယ်တော့မတရားဘူးဆိုတဲ့အချုပ်ချားဘကောဟုဆိုတဲ့အချုပ်ချားဘာလို့လို့အချုပ်ချားလို့ပြောရတာလို့ဆိုလူတွေတယောက်တစ်ယောက်ကွဲမကောအောင်ချုပ်ထားလို့အချုပ်အချက်ကြကြချုပ်ထားတဲ့အချုပ်ဖြစ်တဲ့အတွက်အချုပ်အချားအချားကြတဲ့အချက်အချားကြတဲ့အချုပ် ဒါကြောင့်မလို့အချုပ်ချာ။အော်လူတွေရဲ့စီကံကလနာလူအချုပ်ချာပဲပေါ့။အဲလူအချုပ်ချာကိုတို့လိုက်တာကြားရလိမ့်မယ်။လူအချုပ်ချာကိုလိုက်တာဘူးရမို့မလို့ဘူး။ဖောက်ပြတဲ့စေဘယ်နဲ့လောက်လဲ။ဖောက်ပြတဲ့လူတို့ဒါအေးယူမယ်။အဲဘယ်လိုကအေးယူမလဲဆိုအေးယူမဲ့လူကတာဝန်တရားဖြစ်တယ်။ဒါယူ။အဲဒါကိုဘယ်လိုကနေပြီးတော့အဲ့ဒီသူကိုပေးထားမယ်။ เบี้ยตะชะลงไม่ลงเนี่ยอโจจาพ่อเป็ดตัวอเยยอยู่ในโลกนั้นแหละลงสุบีกะล่ะไปดาไอ้ตัวอ่ะอุชุยธรรมะเว้ยเปียซวยอ่ะเว้ยทีนี้เราเปล่าเลยเยจุตุลุโลกมาจุตุตีตะเปียอะคุตีเนียตะเปียลุโลกมาบาตาเตียเนี่ยอุชุยธรรมะนี่เนี่ยนึกขึ้นชื่ออะไรบาบะดูก็ยังพอเลยลูกเปียรู้ทีญะเลยลูกไม่อยากมาบ่เนาะจุตุตะเปียมาดิกาเสียซะเนาะ တကယ်တော့လူအချုပ်ချာကိုထိချောင်းနေတဲ့အုတ်ချုပ်ရေးသမားကရေးပေါ်တာပေါ့မှန်ပါဗျာဘာသာတရားဆိုတာကအဲ့ဒီအုတ်ချုပ်ရေးသမားရဲ့မနိုင်တော့တဲ့အခါမှာပါဖယ်နိုင်မလဲခိုးလို့ရင်လည်းပဲနိုင်မှာလားပေါ့တော့မှန်ပါအဲအဲ့လိုမျိုးလို့မနိုင်တော့တဲ့အခါမှာပါရှေ့ဆက်ပြီးတော့အထက်အထက်တက်ပြီးတော့ကြံရတော့ဘာသာရေးဆိုပြီးတော့ဒါပေါ်လာတာလို့ပြောရမှာပေါ့တော့အဲဒီကနေ့တော့တဏှာကြီးကတော့စီးသွား
jadi di ni beliau, di kau cuci awal, no. Memang jangan awal di jauh ya lagi, saya jauh jauh, no. Eh, dari beliau lah, tapi. จู่ๆเนี่ยมาတော့ย่าล่ะสิเลยเปียมามาเปียย่าล่ะสิเลยสุดาก็ตะเกเรดิมังกันล้นนี่แหละมังกันไม่ไม่ลุ้นเลยเว้ยมังกันเนี่ยลุ้นสุดาတော့ไม่ติยาหลอกออกที่เม้งนี่แหละมังกันแจกโกตะเกดามังกันอสิคลีบาสุยพอป่ะแหละเว้ยจู่ๆเนี่ยมาย่าล่ะสิดาเลยคือเปียจ๋าเลยเนาะมามาเออจู่ๆกูเปียล่ะโหจ้าๆเลยคือเลยเว้ยจู่เนี่ยถ้าดูอ่าดาเมนนี่แหละมังกันเตียจีดีอิงจ่าได้อมังกันเตียจีโหอะคูโลမျိုးโหเลี้ยงเนี่ยอ๋อพอป่ะเราจ้าโหดูแล้วเวดานิดใต้ไหนจ่าได้วาตาไหนจ่าได้โหสุดาขึ้นไหนจ่าบาสิโหจุก็เลยเนาะสาธาปิゅเลยกันเนาะเออดาลีวาตาไหนจ่าได้สิโตจีเราตาลูขอพี่รอเวดีโหชุจ่าอ๋อเนาะมามาครับสาธุสาธุสาธุครับ